ဣတိနာဂတိကတိအာရဘသုခသာဂတောရာဟောဝိဇ္ဇတိဒိဋ္ဌိဥပ္ပဇ္ဇတိဣတိနာဂတိကတိအာရဘသုခသာဂတံသဏ္ဍာဥပ္ပဇ္ဇတိဣတိနာဂတောဓမ္မောဥပ္ပခသာဂတံသဒ္ဓမ္မသာအာရမဏပစ္စယိနာပစ္စယောဣတိနာဂတိနာစိတ်နိနာဒါနတနဝသီလသမာဓိယေတဝါ